ອັນນີ້ເລື່ອງຈິງຜ່ານຈໍເດ້ນີ້. ໝໍນີ້ໄປກິນຊີ້ນດານມາແລ້ວບໍ່ກ້າເມືອ ວ່າເຫັນກະສືວ່າຊັ້ນ. ຫ້ວຍ ເຮົາກໍບໍ່ຮູ້ແລ້ວກະສືມັນເປັນແນວໃດວະ. ໄດ້ມາສົ່ງມັນນີ້. ເມື່ອກີ້ນີ້ເຮົາຂຶ້ນຢູ່ເທິງລົດກໍເຫັນຢູ່ໃນແສງແດງໆ ແຕ່ວ່າຢູ່ເທິງເຄິ່ງປາຍໄມ ຄືວ່າຢູ່ສູງອີ່ຫຼີ. ໄປລອງເບິ່ງດູເປັນແນວໃດ. ເກີດມາເຮົາກໍບໍ່ເຄີຍເຫັນຈັກເທື່ອ. ບໍ່ກ້າເມືອໝໍນີ້ ເຊັນທົດໆມາຢູ່. ແຕ່ວ່າຄັນຊິຖ່າຍ ຄືຊິດົນແຮງ ໄກເຕີບ ມັນວ່າບ່ອນມັນເຮັດ. ດຽວເຮົາຊິໄປຮອດພຸ້ນ ເຮົາຊິຖ່າຍໃຫ້ເບິ່ງອີກບາດເດ້. ໂອໂຢ ຕົວອະໄລວະ? ແສງຄູຍາວໆ. ເຂົາວ່າໄຟໄໝ້ ໃຜຊິມາຈູດຢູ່ຕອນນີ້ນະ ນີ້ພຸ້ນນະ. ໂອ້ ພີ່ນ້ອງເອີຍ ແສງຮຸ່ງຂຶ້ນ ຮຸ່ງຂຶ້ນ. ໝໍນີ້ກັບໄວຂະໜາດ ໝໍນີ້. ລັອກລົດໄວ້ກ່ອນກູເດີ ຕາຍ. ເຮີ້ຍ ໄປເບິ່ງເອົາດູເປັນຈັ່ງນີ້. ຫາກໍເຄີຍເຫັນນີ້ແຫຼະ ນີ້ກໍໄດ້. ໂອ້ຍ ໜ້າແຕກເຍືອມໆ. ຮຸ່ງຂຶ້ນ ຮຸ່ງຂຶ້ນລະ. ໂອ້ ຢູ່ອັດຕະປືນີ້ມີຫຼາຍແນວເນາະ. ສຽວເວີຍ. ໝໍນີ້ກັບໄວຂະໜາດໝໍນີ້. ໂອ້ ກະສືມັນວ່າ. ໂອ້ຍ ໂອ້ ມາໄກແຮງຮຸ່ງ. ໄຟຫຍັງພີ່ນ້ອງເອີຍ. ເຮີ້ຍ ເກີດມາຫາກະເຫັນ ໄຟປິດສະໜາ. ໂອເຄ ເມື່ອກີ້ນີ້ບີບແຂ້ວ. ໂອ້ ນີ້ຢູ່ບໍ່ເປັນເລີຍວ່ະ. ໂອ້ ໂອ້ ໄຂປະຕູ. ມຶງຕື່ນຫວາ? ມຶງຕື່ນຫວາ? ໂອ້ຍ ຫຍັງນະ? ໂອ້ຍ ແສງຄຸຍາວໆເນາະ. ຈະແມ່ນມີຫຍັງເນາະ? ໄຟບໍ່ ຫຼືວ່າແມ່ນຫຍັງ? ບໍ່ຮູ້ແຫຼະ ບໍ່ຮູ້ຄືດຽວແຫຼະ ນີ້ກໍເດ້ ມີໄສ້ແດ່. ອຸ້ຍ ຕຸ ຕື່ນ. ໂອ້ຍ ມາໄກແລ້ວໄປດຽວນີ້ຈິ. ໄຟຕິ ໄຟຕິ.